ཡ་ཇུ་ལེ། ཏེ་ནེ་ནང་པ་ཆོས་སྐུལ་ཚོགས་པའི་ནང་བཞུགས་ཡོད་པའི་ཆོས་གྲོགས་དད་པ་ཅན་ཚང་མ་ལ་ཇུ་ལེ། ཏེ་ནེ་ཡང་ང་དང་མདང་ནེ་ཙོགས་ལ་ཏེ་ནེ་ཡང་རྒྱལ་པོ་དྲི་མེད་ཀུན་ལྡན་ནི་རྣམ་ཐར་བོ་རྒྱུན་མཐུད་དེ་ཞུ་ན། ཏེ་ནེ་མདང་ཚག་པ་ལ་ཏེ་ནེ་ང་དང་རྒྱལ་པོ་ཏེ་ནེ་ང་དང་ཧ་ཤང་རི་ཕེབས་པ་མཛད་དེ་ལམ་བར་ལ་ཏེ་ནེ་ང་དང་སྦྱིན་པ་སློང་མཁན་མང་པོ་ཞིག་སྐྱོད། ཏེ་ཚང་མའི་ནང་ནེ་ཕྲུ་གུ་གཏོང་ཟེར་པ་ཕྲུ་གུ་སལ། ཏེ་ནེ་ཡུམ་ཁོ་རང་བོའང་རང་གི་ལྕམ་བོའང་སལ་ཟེར་པ་ལྕམ་བོའང་སལ། ཏེ་བོ་ཏེ་ནེ་ལྕམ་ང་དང་སྦྱིན་པ་ནེ་ན་མཛད་ད་མཛད་མཁན་གུན་ཏེ་ནེ་ང་དང་ལྷའི་དབང་པོ་བརྒྱ་བྱིན་གུན་ཏེ་ནེ་ང་དང་བྲམ་ཟེ་རྫུས་ཏེ་མིའི་ཚུལ་ལ་རྫུས་ཏེ་ཏེ་ནེ་སྦྱིན་པ་བོ་བརྟག་དཔྱད་ཅོ་ལ་ཧ་ལ་ལེ། དོན་དམ་སྦྱིན་པའི་ནོ་ཏེ་ནེ་ང་དང་ཅི་ལོ་ད་སྦྱིན་པ་ཧ་ལ་ལེ། འོ་ད་མཐར་ཐུག་གི་སྦྱིན་པ་ཨིན་ནོག། ཏེ་ནེ་ང་དང་ཅི་ལོ་ད་ཀུན་རྫོབ་པའི་སྦྱིན་པ་ཨིན་ནོག་ཧ་ལ་ལེ། ཀུན་རྫོབ་བདེན་པ་དང་དོན་དམ་བདེན་པའི་གཉིས་ཀྱི་ནང་ནེ་ཀ་སྦྱིན་པ་ཨིན་ནོག་གཟིགས་ཏེ་ཏེ་ནེ་རྒྱལ་པོ་ཡི་ཏེ་ནེ་ཡང་དག་པའི་སེམས་མི་སྒོ་ནེ་ཏེ་ནེ་སེམས་མ་དྲི་མ་མེད་པའི་སྒོ་ནེ་ཆགས་ཞེན་མེད་པའི་སྒོ་ནེ་ཏེ་ནེ་མན་དེ་བཟང་མོ་བྲམ་ཟེ་འོ་ན་ཕུལ་ལ་མཛད་དང་མཉམ་པོ་ཏེ་ནེ་ཁོང་གོམ་པ་བརྒྱ་ཙོགས་ཤིག་སྐྱོད་དེ་ཡང་ལོག་སྟེ་སྐྱོད་དེ་རྒྱལ་པོ་ཏེ་ནེ་བྲམ་ཟེ་ལོག་སྟེ་ཕུལ་ལ་མཛད་ཀྱག། ཏེ་ནེ་ཁོང་ནེ་ད་བསྟོད་པ་ཨི་ཟུག་ཤིག་ཕུལ་ལ་མཛད་དོ་རྒྱལ་པོ་ལེ། ཨ་ཅང་ཀུ་རེ་ཡིན་ནོ་མི་དབང་ཞེས། དལ་འབྱོར་དོན་ཡོད་མཛད་པ་ངོ་མཚར་ཆེ། དོན་དམ་སྦྱིན་པ་མི་དབང་སྐུ་ཆེན་པོ། རང་གི་སྲོག་ཀྱང་སྦྱིན་པར་གཏོང་ནུས་པའི། རྒྱལ་པོ་གཏོང་ཕོད་ཅན་ལ་ཕྱག་འཚལ་ལོ། ཞུས་ཏེ་འདུག་ལེ། འོ་ད་བྲམ་ཟེ་འོ་ནེ་ཕྱག་ཕུལ་ལ་མཛད་དེ་ཉེ་རང་མ་ནེ་བདེན་པའི་ནང་མ་ཧེ་རན་ཆ་ཅེས་འདུག་ཟེར་ཏེ་ཧ་ལ་ལེ། ཏེ་ནེ་ཏེ་ཕི་དལ་འབྱོར་བརྒྱད་དང་དལ་འབྱོར་གྱི་མི་ལུས་རིན་པོ་ཆེ་བོ་ཏེ་ནེ་ངེ་དང་དོན་དང་ལྡན་པ་ཞིག་ཅོ་ཅེས་ལ་མ་ནེ་ངོ་མཚར་ཆེན་པོ་ནོག། མ་ཧེ་རན་ཆ་ཅེས་ཨིན་ནོག། ཏེ་ནེ་ཉེ་རང་སྦྱིན་པ་བོ་ཏེ་ནེ་ཀུན་རྫོབ་མན་པ་དོན་དམ་མི་སྦྱིན་པ་སལ་ལ་མཛད་ཅེས་པོ་མ་ནེ་མ་ཧེ་རན་མ་དྲག་པོ་ཨིན་ནོག། མ་ནེ་ཡང་དག་པ་སྦྱིན་པ་ཨིན་ནོག། ཉེ་རང་སྦྱིན་པ་བོ་ཟེར་ཏེ་རང་གི་སྲོག་ཀྱང་སྦྱིན་པར་གཏོང་ནུས་པའི་ཉེ་རང་ཏེ་ནེ་སལ་ཅེས་ཡོད་ན་ད་རང་གི་སྲོག་ཀྱང་ཏེ་ནེ་སལ་ཅེས་ལ་ཏེ་ནེ་སལ་ཅེས་སལ་ཆོག་པ་ཡོད་ཁན་ནི་ཉེ་རང་ཏེ་ཟུག་ནུས་པ་ཡོད་ཁན་ནི་རྒྱལ་པོ་ཞིག། ཏེ་ནེ་རྒྱལ་པོ་གཏོང་ཕོད་ཅན་ལ་ཕྱག་འཚལ་ལོ་ཟེར་ཏེ་ཏེ་ཟུག་གི་བསྟོད་པ་ཕུལ་ལ་མཛད་དེ། རྒྱལ་པོ་ཡི་ཞལ་ལ་ངས་ལན་གཅིག་བྱིན་ན་སླར་ལེན་པ་མི་ཡོང་། ད་ཁྱོད་རང་གཉིས་ཁྲིད་གསུངས་པ། ཏེ་ནེ་རྒྱལ་པོ་སེ་ངས་ཚེར་པོག་ཅིག་བཏང་ང་དང་ཏེ་ནེ་ངས་ལོག་སྟེ་ནེན་ཅེས་མན། ད་ཉེ་རང་གཉིས་ཀྱི་ཁྲིད་དེ་ཁྱེར། རྒྱལ་མོ་ཟེར་ཡོད་རང་མཉམ་པོ་བྲམ་ཟེ་གཉིས་པོ་ལྷའི་ལུས་བསྟན་ན། ཏེ་ནེ་བྲམ་ཟེ་གཉིས་པོའི་ད་རེས་ལྷའི་ལུས་ཏེ་སྐྱོད་དེ་ནོག་པ། འོ་ད་ལྷའི་ལུས་པོ་བསྟན་ན་མཛད་དེ། རྒྱལ་པོ་ཆེན་པོ་ཁྱེད་ལ་ཞེན་ཆགས་ཡོད་མེད་ལྟ་བ་ཡིན། འོ་ད་ངས་ཉེ་ཞ་རྒྱལ་པོ་ཉེ་རང་ང་ཆགས་ཞེན་མི་རུ་བ་ང་ཞ་ལྟ་ཡོངས་ཏེ་ཡིན། བདག་ཅག་གཉིས་ལ་ཁྱེད་ཀྱི་བཙུན་མོ་མི་དགོས་གསུངས་ན། ང་ཞ་གཉིས་ཀ་ལ་ཉེ་རང་བཙུན་མོ་དགོས་ཤེས་མེད། ལྷའི་དབང་པོ་ཅན། ལྷའི་དབང་པོ་ཅན་ནམ་མཁར་ཧྲིག་ཧྲིག་མཛད་པ། དེ་མ་ཐག་ཏུ་ལྷ་ཐམས་ཅད་དབང་དུ་བསྡུས་ནས་གྲོགས་སྡེ་ཆེན་པོ་ཞིག་ཏུ་གྱུར་ནས། གྲོགས་སྡེ་དེ་རྣམས་ཀྱིས་རྒྱལ་པོ་ཡབ་ཡུམ་ལ་ཞབས་ཏོག་ཕུན་སུམ་ཚོགས་པ་བྱས་སོ། ཏེ་ནེ་ཁོང་ཏེ་ཁ་ནེ་གཟིགས་ས་ན་མཉམ་པོ་ལྷའི་དབང་པོ་བརྒྱ་བྱིན་ལ་སོགས་པ་ཏེ་ནེ་མ་མང་པོ་ཞིག་ཏེ་ནེ་ཏེ་ཀ་སྤྲུལ་ཏེ་ཕེབས་ཏེ། ཏེ་ནེ་ཁོང་གུན་ནི་ཏེ་ཀ་ཡ་ཏོ་མཛད་དེ་ཏེ་ནེ་ཏེ་ཀ་ང་དང་རྒྱལ་པོ་ལ་དོན་ཐང་ལ་སོགས་པ་གསོལ་ཚིགས་ལ་སོགས་པ་ཏེ་ནེ་འདྲ་མི་འདྲ་པ་ཞབས་ཏོག་མ་ཕུན་སུམ་ཚོགས་པ་ཏེ་ཀ་ཞུ་ད་ཀྱག་ཞུ་ནོག་ལེ། ཏེ་ནེ་ལྷའི་དབང་པོ་བརྒྱ་བྱིན་གྱིས་ཕྱག་བཙལ་ན་ཞུས་པ། ཏེ་ནེ་ལྷའི་དབང་པོ་བརྒྱ་བྱིན་ཕེབས་ཏེ་ཏེ་ནེ་ཕྱག་ཕུལ་ཏེ་རྒྱལ་པོ་ཨི་ཟུག་ཞུ་མཛད་ཀྱག། ང་ཡི་དབང་པོ་རྗེ་བཙུན་དམ་པ་ཁྱོད། ཚེ་འདིའི་བློས་བཏང་ཕྱི་མའི་དོན་ཆེན་སྒྲུབ། འགྲོ་དོན་མཐར་ཕྱིན་བླ་མེད་མངོན་སངས་རྒྱས། འཇིག་རྟེན་སྒྲོན་མེ་མཛད་པའི་ངོ་མཚར་ཅན། སྐྱེས་བུ་དམ་པ་ཁྱེད་ལ་ཕྱག་འཚལ་ལོ། ཞུས་ཏེ་འདུག་ལེ། འོ་ད་བསྟོད་པ་ཕུལ་ལ་མཛད་དེ། འོ་ད་ཉེ་རང་ཏེ་ནེ་ཧ་ལ་ལེ། འོ་ད་ཚེ་འདིའི་བློས་བཏང་ཕྱི་མའི་དོན་ཆེན་སྒྲུབ། ཉེ་རང་ཚེ་འདིའི་བློས་བཏང་སྟེ་ཕྱི་མའི་དོན་པོ་སྒྲུབ་པ་མཛད་མཁན། འགྲོ་དོན་མཐར་ཕྱིན་མཁན་བླ་ན་མེད་པ་ཏེ་ནེ་མངོན་སུམ་དུ་སངས་རྒྱས་པ། འཇིག་རྟེན་གྱི་སྒྲོན་མེ་ཧ་ལ་ལེ། འོ་ད་སངས་རྒྱས་ལ་ང་དང་འཇིག་རྟེན་གྱི་སྒྲོན་མེ་ཟེར་དོ་ལེ། འོ་ད་འཇིག་རྟེན་ནི་སྒྲོན་མེ་ཟེར་རང་ཉམ་པོ་ང་དང་ཚང་མའི་ཏེ་ནེ་སྒྲོན་མེ་བོ་ཅི་སི་སྒྲོན་མེ་ནོག་ཟེར་ན་ཆོས་ཀྱི་སྒྲོན་མེ་སྤར་ར་མཛད་མཁན། ང་དང་མུན་དིག་ན་ཡོད་མཁན་གུན་ན་ཆོས་ཀྱི་སྒྲོན་མེ་སྤར་ར་མཛད་མཁན་ཧ་ལ་ལེ། ཉེ་རང་བཞུགས་ཏེ་ནོག་མ་ནེ་ངོ་མཚར་ཆེ་ཟེར་ཏེ། སྐྱེས་བུ་དམ་པ་ཨིན་ནོག། ད་སྐྱེས་བུའི་ནང་ནེ་སྐྱེས་བུ་དམ་པ་ཧ་ལ་ལེ། འོ་ད་མཆོག་ཏུ་གྱུར་བ། ཉེ་རང་ལ་ཏེ་ནེ་ཕྱག་འཚལ་ལོ་ཟེར་ཏེ་ཏེ་ནེ་ཏེ་ཟུག་ཕྱག་ཕུལ་ལ་མཛད་ཀྱག། འཛམ་གླིང་འགྲན་ཟླ་མེད་པར་ངེས་གྱུར་ཅིག། འོ་ད་དེ་ནས་རྒྱལ་བུ་ཡབ་ཡུམ་གྱིས་ལམ་ཁ་ཞིག་ན་ཕྱི་མིག་ལྟས་པ། གྲོགས་སྡེ་མཇལ་ཡལ་ལ་བཞིན་དུ། གྲོགས་དེ་འཇའ་ཡལ་བ་བཞིན་དུ་འོ་ད་འཇའ་ཡལ་བ་བཞིན་དུ་སོང་ངོ་། དེ་ཀ་ནས་དེ་ནས་ང་དང་ལྷའི་དབང་པོ་བརྒྱ་བྱིན་ལ་སོགས་པ་ཡོད་མཁན་ཚང་མ་དེ་ནས་འཇའ་ཡལ་བ་བཞིན་དུ་དེ་ནས་ནམ་མཁའ་ལ་དེ་ནས་ཅི་ཡང་མེད་མཁན་སོང་ཀྱག་ཟེར་ནོག། ཡང་བྱོན་པ་ཁྱེའུ་དཀར་པོ་ལག་ན་ཤེལ་དཀར་གྱི་ཕྲེང་བ་འཛིན་པ་ཞིག་དང་འཕྲད། དེ་ཡི་ཁྱེའུ་ན་རེ་རྒྱལ་བུ་ཆེན་པོ་འདི་ན་དཔག་ཚད་གཅིག་ཙམ་ཕྱིན་པ་ན་ཚངས་པའི་ལྷས་མཆོད་པ་བྱེད་པ་ཡོད་དོ་ཟེར་མི་སྣང་བར་འགྱུར་རོ། དེ་ན་ཡང་བྱོན་པ་ཆུ་བོ་ཆེན་པོ་ཞིག་གི་འགྲམ་དུ་ཚངས་པ་སྤྲུལ་བ་བྱས་ཏེ་གྲོང་ཁྱེར་ཆེན་པོ་ཞིག་ཏུ་སྤྲུལ་ནས་རྒྱལ་བུ་ཡབ་ཡུམ་ལ་ཞག་བདུན་གྱི་བར་མཆོད་པ་བྱེད་དོ། ད་དེ་ཀ་ནས་སུ་ཡང་ང་དང་མི་དཀར་པོ་ཞིག་ཧ་ལ་ལེ་ལག་ག་ཤེལ་ལི་ཕྲེང་བ་ཁུར་མཁན་ཞིག་སྐྱོད་ཀྱག་ཟེར་ནོག། དེ་ནས་དེ་ཀ་ནས་སུ་རྒྱལ་བུ་ཆེན་པོ་འདི་ན་དཔག་ཚད་གཅིག་ཙམ་ཕྱིན་པ་ན་ཚངས་པའི་ལྷས་མཆོད་པ་བྱེད་པ་ཡོད་དོ། ད་ཨི་ཀ་ནས་ཡང་བན་ཆེ་ཞིག་སྐྱོད་དང་ཉམ་པོ་ཚངས་པའི་ལྷ་གུན་ནི་ཉེ་རང་མཆོད་པ་བྱོན་ཅིག་དང་ཡོད་ཟེར་ཏེ་ཞུས་ཀྱག། དེ་ནས་སུ་ཡང་གྱེན་ལ་སྐྱོད་རང་ཉམ་པོ་ཆུ་ཆེན་པོ་ཞིག་འགྲམ་དུ་ཆུ་ཆེན་པོ་ཞིག་གི་མདུན་ན་ཚངས་པ་སྤྲུལ་བ་བྱས་ཏེ་དེ་ནས་ཚངས་པ་ཚངས་པའི་སྤྲུལ་ལ་མཛད་དེ་གྲོང་ཁྱེར་ཆེན་པོ་ཞིག་ཏུ་སྤྲུལ་ནས་རྒྱལ་བུ་ཡབ་ཡུམ་ལ་ཞག་བདུན་གྱི་བར་དུ་མཆོད་པ་བྱེད་དོ། ད་དེ་ཀ་ནས་ལམ་བར་ལ་དེ་ནས་ང་དང་ཅང་མེད་ཀྱག་པ་ཧ་ལ་ལེ་རི་དང་དེ་ནས་ཐང་སྟོང་དང་དེ་ནས་དེ་འདོན་ཅེས་བོན་ཅེས་ཅང་མེད་ཀྱག་པ། ད་དེ་རྒྱལ་བུ་ཡི་དེ་ནས་སྦྱིན་པའི་དེ་ནས་བསོད་ནམས་མེ་བྱས་ཏེ་ད་ལྷའི་དབང་པོ་དང་ཚངས་པ་ལ་སོགས་པ་གུན་སྐྱོད་དེ་དེ་ནས་དེ་ད་ཐང་ཚང་མ་དེ་ནས་ང་དང་སྤང་ང་འགྱུར་བཅུག་སྟེ་སྤྲུལ་ཏེ་དེ་ནས་དེ་ཀ་མཆོད་པ་མང་པོ་བཅོས་ཏེ་ཞག་མ་བདུན་གྱི་བར་དུ་དེ་ནས་ཁོང་གུན་ན་དེ་ནས་མཆོད་པ་དང་དེ་ནས་དེ་ཟུག་གི་ང་དང་འདོན་ཐང་དང་ད་ཅི་ཚང་མ་དེ་ཀ་ཕུལ་ལ་མཛད་ཀྱག་ཟེར་ནོག། དེ་ནས་ཡབ་ཡུམ་བྱོན་པར་ཆས་པ་དང་། ཚངས་པ་ཁྱེའུ་གཟུགས་སུ་བྱས་ནས་སྨྲས་པ། རྒྱལ་བུ་ཆེན་པོ་གནས་འདིར་བཞུགས་སུ་གསོལ། ཁྱིམ་ཁང་ལོངས་སྤྱོད་དགོས་པ་བདག་གིས་འབུལ། འཇིག་རྟེན་བྲན་གཡོག་ཕོ་མོ་བདག་གིས་འབུལ། ཡབ་ཀྱི་བཀའ་ཡི་ཆད་པ་འདི་ནས་བྲལ། བདུད་རི་ཧ་ཤང་ཞེས་པའི་ནགས་ངན་དེར། འདྲེ་སྲིན་གདུག་པ་ཅན་དང་གཅན་གཟན་སོགས། བཟོད་གླགས་མེད་པར་ཚུལ་དུ་རྔམ་པ་ཡོད། ས་རྩུབ་རི་ནག་འཇིགས་པ་ཆེ་བའི་གནས། འོ་ད་ཞེས་ཞུས་པ་དང་ད་ཅི་ཞུས་ཀྱག་ཟེར་ན་དེ་ནས་ཡབ་ཡུམ་གྱི་ཚབ་བཅོས་ཏེ་དེ་ནས་རྒྱལ་བུ་ཆེན་པོ་ཉེ་རང་ད་ཨི་ཀ་ནས་སུ་ཧ་ཅང་རི་མ་ནས་སྐྱོད་ད་མ་མཛད་ཟེར་ཏེ་ཧ་ལ་ལེ་ཉེ་རང་དེ་ནས་འདོན་ཐང་དང་ནོར་དང་ལོངས་སྤྱོད་དང་ད་ཅི་ཞིག་དགོས་ས་ཡོད་ནའང་མི་དང་དེ་ནས་འབངས་འཁོར་གཡོག་ཚང་མ་ང་ཞའི་ཨི་ཀ་ཕུལ་ཡིན། ཉེ་རང་ཧ་ཅང་རི་མ་ནས་མ་སྐྱོད་ཟེར་ཏེ་དེ་རུ་སྐྱོད་ན་ནི་དེ་ནས་བདུད་རི་ཧ་ཤང་ཞེས་པའི་གནས་ངན་དེ་གནས་ངན་པ་དེ་རུ་ནི་འདྲེ་སྲིན་འདྲེ་དེ་ནས་སྲིན་པོ་དེ་ནས་གདུག་པ་ཅན་དེ་ནས་གཅན་གཟན་ཧ་ལ་ལེ་བཟོད་གླགས་མེད་པའི་མ་ནས་ཁོ་རང་མ་མང་པོ་ཞིག་ཡོད་ཀྱག་ཟེར་ཏེ། འོ་ད་དེ་ཙོགས་ས་རྩུབ་པོ་དེ་ནས་རི་ནག་པོ་འཇིགས་པ་ཆེན་པོའི་དེ་ནས་དེ་རུ་དེ་ནས་ཉེ་རང་མ་ནས་སྐྱོད་ད་མ་མཛད། ཉེ་རང་དེ་ནས་ཨི་ཀ་བཞུགས་ས་མཛད་ཟེར་ཏེ་ང་ཞའི་ཞབས་ཕྱི་ཙམ་བཞུགས་དགོས་ནའང་དེ་ནས་ཞུན་ཞུ་རང་མཉམ་པོ། དེ་ནས་རྒྱལ་བུས་སྨྲས་པ། རྒྱལ་བུས་ཨི་ཟུག་མོལ་ལ་མཛད་ཀྱག་ཟེར་ཏེ། ཚེ་སྔོན་བསོད་ནམས་བསགས་པ་ཡིས། ལོངས་སྤྱོད་འཛད་པ་མེད་པ་འབྱུང་། དཀར་པོ་དགེ་བའི་ལས་ལ་དད། ང་ལ་མཆོད་པ་བྱེད་པ་ཡིན། འདོད་དགུ་འབྱུང་བའི་ལོངས་སྤྱོད་ལ། འདི་ལ་ཞེན་ཅིང་ཆགས་གྱུར་ན། རྣམ་གཡེང་བདག་གི་དགེ་བའི་ལས། མི་འཕེལ་འགྲིབ་ཅིང་ཆག་པར་འགྱུར། ཁྱད་པར་ཡབ་ཀྱིས་གསུངས་པའི་བཀའ། ཁྱད་དུ་བསད་པར་བྱས་ན་ནི། ཁོ་བོ་དམ་ཚིག་ཉམས་པར་འགྱུར། དེ་བས་ད་ལྟ་ཉིད་དུ་འགྲོ། ཞེས་གསུངས་ནས་བྱོན་པ་དང་། འོ་ད་རྒྱལ་པོ་ཡིས་དེ་ཟུག་མོལ་ལ་མཛད་ཀྱག་ཟེར་ནོག་ཧ་ལ། ཚེ་སྔོན་བསོད་ནམས་བསགས་པ་ཡིས། ཚེ་སྔོན་མ་ནས་སུ་བསོད་ནམས་བསགས་པ་ཡི་ཐུགས་རྗེ་བཀའ་དྲིན་ལ་བརྟེན་ཏེ། ལོངས་སྤྱོད་འཛད་པ་མེད་པར་ལོངས་སྤྱོད་པོ་ནི་ཚར་རྒྱུ་མེད་མཁན་ཅིག་བྱུང་སྟེ་ནོག། དེ་བོ་ཅི་ཕན་ནོག་ཟེར་ན་དཀར་པོ་དགེ་བའི་ལས་ལ་དད་པ་ཡོད་མཁན་པའི་བྱས་ཏེ། ཧ་ལ་ལེ་དཀར་པོ་དགེ་བའི་ལས་ལ་དད། ང་ལ་མཆོད་པ་བྱེད་པ་ཡིན། དཀར་པོའི་དགེ་བའི་ལས་ལ་དད་མཁན་ཉེ་ཞ་གུན་ནི་དེ་ནས་ང་མཆོད་པ་བཅོ་མཛད་དེ་ནོག། འདོད་དགུ་འབྱུང་བའི་ལོངས་སྤྱོད་ལ། འོ་ད་འི་ལོངས་སྤྱོད་མང་པོ་ཡོང་མཁན་དེ་ཚང་མ་ལ། འདི་ལ་ཞེན་ཅིང་ཆགས་གྱུར་ན། འི་ཚང་མ་ལ་ང་ཞེན་པ་བཅོ་ན་ཆགས་པ་བཅོ་ན་ནི། རྣམ་གཡེང་བདག་གི་དགེ་བའི་ལས། འོ་ད་རྣམ་པར་གཡེང་བ། རྣམ་པར་གཡེང་ན་ནི་དེ་ནས་ངའི་དགེ་བའི་ལས་ཚང་མ་མི་འཕེལ་འགྲིབ་ཅིང་ཆག་པར་འགྱུར་རོ། ད་འཕེལ་མ་འཕེལ་ལ་དེ་ནས་སྒྲིབ་པ་ཡིན་ན་ལ་ལས་ཉོན་མོངས་པའི་སྒྲིབ་པ་ཚོགས་འགྱུར་ཏེ་དེ་ནས་ང་དང་ཆག་པ་འགྱུར་ར་ནོག། ཁྱད་པར་ཡབ་ཀྱིས་གསུངས་པའི་བཀའ། ཁྱད་པར་དུ་ངའི་ཨ་བ་ལེས་གསུངས་མཁན་ནི་བཀའ་བོ། ཁྱད་དུ་བསད་པར་བྱས་ན་ནི། དེ་བོ་དེ་ནས་ང་དང་པུ་ར་མ་བཅོ་ན་ནི། ཁོ་བོ་དམ་ཚིག་ཉམས་པར་འགྱུར། ངའི་དམ་ཚིག་པོ་ཉམས་མ་ནོག། དེ་བས་ད་ལྟ་ཉིད་དུ་འགྲོ། དེ་སང་ང་དག་ས་ཆ་ཅེས་ཡིན། འི་ཀ་དེ་ནས་འདུག་ཅེས་མ་ནས་མན་ཞེས་ཞུས་ནས་བྱོན་པ། དེ་ནས་དེ་ནས་སུ་སྐྱོད་ཀྱག་ཞུ་ནོག། དེ་ནས་གྲོང་ཁྱེར་མེ་ལོང་ལ་ཧ་བཏབ་པ་བཞིན་དུ་ཡལ་སོང་ངོ་། དེ་ནས་དག་ས་ང་དང་ལྷ་ཚང་མ་འཛུལ་ཏེ་དེ་ནས་ས་ཀྱད་ཚང་མ་པ་སྤྲུལ་ཏེ་ དེ་ནས་ང་དང་སྤང་ཚོགས་རྒྱུ་དེ་མེད་ར། ད་དེ་ཚང་མ་དེ་ནས་ཅང་ཡང་མེ་ལོང་ང་ང་དང་ཧ་བཏབ་ན་ཕུ་བཏབ་ན་དེ་ན་མ་ལ་མེད་མཁན་ཆ་མི་རོ་ལེ། འོ་དེ་ཚོགས་ལ་དེ་ནས་ཡལ་ཏེ་སོང་ཀྱག་ཟེར་ནོག། དེར་རྒྱལ་བུ་ཡི་ཞལ་ནས་ངས་དཀོན་མཆོག་ལ་གསོལ་བ་བཏབ་པའི་འབྲས་བུ་ཚེ་འདི་ཉིད་དུ་འབྱུང་བ་ཡིན་གསུངས། དེ་ནས་རྒྱལ་བུ་ཡིས་ད་ངས་དཀོན་མཆོག་གསུམ་མ་དེ་ནས་གསོལ་བ་བཏབ་མཁན་ནི་འབྲས་བུ་ང་ཨིན་ན་མི་ཚེ་ནང་ཡོངས་ཏེ་ཡིན་ནོག་ཟེར་ཏེ་དེ་ཟུག་གི་གསུང་ང་མཛད་ཀྱག། དེ་ན་ཡང་བྱོན་པ་དེ་ནས་སུ་ཡང་གྱེན་ལ་ཕེབས་སང་ཉམ་པོ་ནགས་མཐུག་པོ་ཉི་མ་གྲིབ་པ་ཤིན་ཏུ་སྐྱོ་བའི་གནས་ཤིག་ཏུ་སླེབས་ཏེ་གར་ལྟ་གར་འགྲོ་མ་ཤེས་པའི་ཚེ། དེ་ནས་ད་ནགས་ཚལ་པ་ཁོ་རང་མཐུག་པོ་མུན་དིག་ཧ་ལ་ལེ། འོ་ད་ང་དང་ག་རུ་ལྟ་ནང་དེ་ནས་ཆ་མི་ཤེས་པ། འོ་ད་ཤིན་ཏུ་ཅི་ལོ་སྐྱོ་བའི་གནས་ཧ་ལ་ལེ། མ་ནི་འཇིགས་རི་ཅན་མ་ནི་པ་ཁོ་རང་དེ་ཟུག་ཞིག་ཇ་ག་ཞིག་ག་སླེབས་པ་རང་ཉམ་པོ་དེ་ཀ་ནས་སྐྱོད་མ་ཤེས་ས་རང་ཉམ་པོ། རྣལ་འབྱོར་པ་སྐྲ་སྤྱི་བོར་བཅིངས་པ་མ་ར་དང་། སྨིན་མ་གསེར་ཁུག་གི་ཡོད་པ། ལག་ན་ཌ་མ་རུ་ཐོགས་པ་ཞིག་དང་འཕྲད་པ། རྣལ་འབྱོར་པ་ཞིག་ཕེབས་པ་ད་ཀྱག་ཟེར་ནོག། དེ་ནི་ང་དང་སྐྲ་ནི་དབུ་སེ་ཁ་ཐོག་ག་སྐྲ་བསྡམས་མཁན་ཞིག་ཧ་ལ་ལེ། དེ་ནས་ཁོང་དང་ཕྱག་ག་ཌ་རུ་བསྣམས་མཛད་མཁན་ཞིག། དེ་ནས་ཁོང་དང་ཉམ་པོ་ཐུག་ག་རང་ཉམ་པོ་ཁོང་ན་རེ་མི་ཁྱོད་ཧམ་པ་ཆེན་པོ་ཞིག་འདུག། སྔར་ཡུལ་ག་ན་བྱུང་བ་ཡིན། ད་ཅི་ལ་འགྲོ་བསམ་པ་ཡིན། མིང་ལ་ཅི་ཟེར། འདི་ན་དཔག་ཚད་100་ཕྱིན་པ་ན་བདུད་རི་ནག་པོ་ཧ་ཤང་ཞེས་བྱ་བའི་ས་གོར་ལ་རོལ་བཙུགས་པ་དང་། རྡོ་ཆ་རྡོག་ཙམ་གྱི་གྲིབ་ནག་གདུང་ཤིང་ཙམ་ཡོད་པ། གདུང་ཤིང་གི་མེ་ཏོག་རྒྱས་པ། དུག་ཤིང་གི་མེ་ཏོག་རྒྱས་པ། དུག་མཚོ་རྦ་རླབས་སུ་འཁོལ་བ། དུག་སྦྲུལ་གྱི་ཁ་རླངས་ནམ་མཁའི་སྤྲིན་ལྟར་དུ་འཐིབས་པ། ལྷ་འདྲེ་གདུག་པ་ཅན་ཉིན་མཚན་མེད་པར་ཚོགས་བྱེད་ཅིང་སྲོག་གཅོད་པ། གཞན་ཡང་གཅན་གཟན་སེང་གེ་དང་སྟག་དང་དྲེད་དང་དོམ་ལ་སོགས་ཏེ་གཅན་གཟན་གདུག་པ་ཅན་ཐམས་ཅད་མི་ཡི་དྲི་ཚོར་ན་བཟོད་གླགས་མེད་ཅིང་བཟའ་བ་མཐོང་བ་ཙམ་གྱིས་འཇིགས་ཤིང་སྐྲག་པ་བྱེད་པའི་གནས་ཡོད། འོ་ད་བྲམ་ཟེ་ཕེབས་སང་ཉམ་པོ་བྲམ་ཟེ་སེ་ག་ཟུག་མ་ཀྱག་ཟེར་ན། འོ་ད་མི་ཁྱོད་ཧམ་པ་ཆེན་པོ་ཞིག་འདུག་ཟེར་ཏེ། འོ་ད་ཁྱོད་རང་མ་ཧམ་པ་ཆེན་མོ་ཞིག་འདུག་ཟེར། སྔར་ཡུལ་ག་ན་བྱུང་བ། ཉེ་རང་ག་ནས་ཡོངས་ཏེ་ཡིན་ཟེར། ད་ལྟ་ཅི་ལ་འགྲོ་བ་བསམ་པ་ཡིན། ད་ས་ཅི་བསམ་སྟེ་སོང་སྟེ་ཡིན། མིང་ལ་ཅི་ཟེར། ཉེ་རང་མིང་ང་ཅི་ཡིན། འདི་ན་དཔག་ཚད་100་ཕྱིན་པ་དང་དཔག་ཚད་100་ཨིན་ནི་གྱེན་ལ་སོང་སྟེ། བདུད་རི་ནག་པོ་ཧ་ཅང་ཞེས་བྱ་བའི་ས་གོར་ལ་རོང་བཙུགས་པ། འོ་ད་བདུད་རི་ནག་པོ་ཧ་ཅང་ཟེར་མཁན་ཅིག་ཡོད། མ་འཇིགས་རི་ཅན་ཅིག་མ་ནེ་ཁོ་རང་ཧ་ལ་ལེ་དེ་ཟུག་ཞིག་ཡོད། རྡོ་ཚ་རྡོག་ཙམ་གྱི་གྲིབ་ནག་གདུང་ཤིང་ཙམ་ཡོད་པ། དུག་ཤིང་གི་མེ་ཏོག་རྒྱས་པ། ད་དེ་རུ་ནི་ཤིང་ཚང་མ་ནི་དུག་ག་སྐྱེས་ཏེ་ཡོད། མེ་ཏོག་ཚང་མ་ནི་དུག་གི་མེ་ཏོག་ཡོད། འོ་ད་དུག་མཚོ་རྦ་རླབས་སུ་འཁོལ་བ། དུག་གི་མཚོ་སྦོག་སྦོག་འཁོལ་ལེན་ཡོད། དུག་སྦྲུལ་གྱི་ཁ་རླངས་ནམ་མཁའི་སྤྲིན་ལྟར་འཐིབས་པ། དུག་སྦྲུལ་ནི་མ་ནེ་ཁ་རླངས་ནམ་མཁའ་ཚག་པ་ཁྱབ་སྟེ་ཡོད། ལྷ་འདྲེ་གདུག་པ་ཅན། འོ་ད་ལྷ་འདྲེ་ཡོད། འཇིགས་རི་ཅན། ཉིན་མཚན་མེད་པར་ཚོགས་བྱེད་ཅིང་སྲོག་གཅོད་པ། ཉིན་མཚན་མེད་པར་ཁོ་ཚང་མ་མཉམ་པོ་འདུག་སྟེ་མི་མཐོང་ན་སྲོག་བཅད་དེ། གཞན་ཡང་གཅན་གཟན་སེང་གེ་དང་དེ་མན་པ་གཅན་གཟན་ནི་ནང་ནས་སེང་གེ་དང་སྟག་དང་དེ་ནས་དྲེད་དང་དོམ་དང་སོགས་པ་དེ་གཅན་གཟན་གདུག་པ་ཅན་གཅན་གཟན་འཇིགས་རི་ཅན་མང་པོ་ཐམས་ཅད་མིའི་དྲི་ཚོར་ན་བཟོད་གླགས་མེད་ཅིང་ཟ་བ། འོ་ད་མི་སི་དྲི་མ་ཚོར་རང་ཉམ་པོ་དེ་ནས་ཁོང་ཡོང་སྟེ་ཟ། མཐོང་བ་ཙམ་གྱིས་འཇིགས་ཤིང་སྐྲག་པར་བྱེད་པའི་གནས་ཡོད། མཐོང་བ་རང་ཉམ་པོ་ཁོ་རང་ཟུག་གནས་འཇིགས་རི་ཅན་ཡོད་ཟེར་ཏེ། གཞན་ཡང་ལམ་བར་ལ་འཇིགས་སྐྲག་གི་སྡུག་བསྔལ་བསམ་གྱིས་མི་ཁྱབ་པ་ཡོད་ཟེར་རོ། དེ་ནས་དེ་མ་ཚད་པའི་ལམ་མ་ཡང་འཇིགས་སྐྲག་འཇིགས་རི་སི་སྡུག་བསྔལ་མ་མང་པོ་ཡོད། དེར་རྒྱལ་བུ་ཡི་ཞལ་ནས་ང་རྒྱལ། དེ་ནས་རྒྱལ་བུ་ཡི་ཟུག་མོལ་ལ་མཛད་ཀྱག་ཟེར་ནོག། ང་རྒྱལ་བུ་དྲི་མེད་ཀུན་ལྡན་ཞེས་བྱ་བ་དེ་ཡིན། འོ་ད་ང་རྒྱལ་བུ་དྲི་མེད་ཀུན་ལྡན་ཟེར་མཁན་པོ་ཡིན། སྔར་བེ་ཏའི་ཡུལ་ནས་ཡོང་། ང་བེ་ཏའི་ཡུལ་ནས་ཡོངས་ཏེ་ཡིན། ད་དུང་རི་ཧ་ཤང་ལ་འགྲོ་བ་ཡིན་གསུངས་པ། ད་ང་རི་ཧ་ཤང་ཟེར་ས་ཆ་ཅེས་ཡིན་ཞུ་རང་ཉམ་པོ། རྣལ་འབྱོར་པ་ན་རེ་རྣལ་འབྱོར་པས་རྒྱལ་བུ་དྲི་མེད་ཀུན་ལྡན་བྱ་བ་ནོར་རྒྱལ་སྲིད་ཐམས་ཅད་སྦྱིན་པ་ལ་གཏོང་ཟེར་བ། སྔར་རྣ་བ་ཐོས་སོ། ད་རྒྱལ་བུ་དྲི་མེད་ཀུན་ལྡན་ཟེར་མཁན་ཅིག་ནོར་དང་རྒྱལ་སྲིད་ཚང་མ་སྦྱིན་པ་བཏང་ཏོག་ཟེར་མཁན་ཅིག་ངས་ཚོར། ད་མིག་གིས་མཐོང་བ་བདག་ཀྱང་བསོད་ནམས་བསགས་པ་ཡིན། ད་ཉེ་རང་མིག་གིས་མཇལ་རང་ཉམ་པོ་ངའང་བསོད་ནམས་བསགས་ཏེ་ཡིན་ནོག། ད་འདི་ན་དཔག་ཚད་ཅིག་ཕྱིན་པ་ན། ད་ཨི་ཀ་ནས་དཔག་ཚད་ཅིག་ཕེབས་ས་རང་ཉམ་པོ། ན་ག་ར་བྱ་བའི་ཆུ་ཡོད། ན་ག་ར་ཟེར་མཁན་ནི་ཆུ་ཞིག་ཡོད། དེ་གཡས་སུ་བཞག་ན་ཕྱིན་པ་ན། གཅན་གཟན་འགྲོ་བའི་གསེབ་ ལམ་ཡོད་པ་དེ་ལ་བྱོན་པར་ཞུ། དེ་ཁ་ནས་ཡོད་པ་ཆོ་བ་ཆ་ན་སྤྱན་འདྲེན་ཚང་མ་འགྲུལ་ཁན་ནི་ལམ་ཡོད་དེ་ཁ་ནས་སུ་སྐྱོད། སྐྱེ་བ་ཕྱི་མ་མཇལ་བའི་སྨོན་ལམ་ཞུ། སྐྱེ་བ་ཕྱི་མ་མཇལ་ལེན་ཞུས་ཏེ་ད་སྨོན་ལམ་ཞུ་ད་ཀྱག་ཟེར་ནོག། སྐྱེ་བ་ཕྱི་མ་མཇལ་བའི་སྨོན་ལམ་ཟེར་ན་ད་ཨི་མི་ཚེ་ན་དེ་ནས་མཇལ་ཤེས་མ་ནོག་ཅེས་ཟེར་ན་བྲམ་ཟེ་དེ་ཁྱེད་ན་ཀྱག་པ། དེ་ནས་བདུད་རི་ཧ་ཤང་ནག་པོ་ཕེབས་ན་ནིང་དེ་ཁ་ནས་ལོག་སྟེ་སླེབས་པ་མ་ནོག་ཟེར་ཁན་བོ་ཧ་ལ་ལེ། ཅེས་ཟེར་ན་དེ་ན་གཅན་གཟན་དང་འདྲེ་དང་དེ་ནས་ང་དང་འཇིགས་རི་ཡོད་ཁན་ཤིང་ཀ་མ་ནས་དེ་ནས་ང་དང་ཅི་ག་མ་ནས་མེད་ད་ལེ། མ་ནས་ལོག་སྟེ་སླེབས་ཅེས་སི་རེ་བ་ཞིག་མ་ནས་མེད་ཀྱག་པ་ཧ་ལེ། སོང་པ་སང་ན་དེ་ཟུག་དེ་ནས་བདུད་སྡེ་རི་དེ་ནས་རྒྱལ་པོ་དྲི་མེད་ཀུན་ལྡན་དེ་ནས་ང་དང་ཕེབས་སེན་ཅིག་དང་དེ་ནས་ད་བདུད་རི་ཁོ་རང་ང་སླེབས་ཀྱི་སླེབས་ཀྱི་ཞུ་ཀྱག་ཡ་ལེ། ད་དེ་ནས་ད་ཐོ་རེ་ཡང་དེ་ཁོང་ད་བདུད་རི་ཁོ་རང་སླེབས་ཏེ་དེ་ནས་ཨ་ཁ་མཛད་པ་འཕྲིན་ལས་ཅི་ཞིག་སྟན་ན་མཛད་དེ་ཚང་མའི་སྐོར་ལ་ཞུ་ཅེས་ཡིན་ནོག། སོང་པ་སང་ན་དེ་ནས་དེ་རིང་གི་ཁ་ཡང་མཚམས་བོར་རེན། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཚང་མ་ལ་ཇུ་ལེ། དེ་ནས་ངེད་ཅག་ཉན་ཁན་ཚང་མ་ཡ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཡིན། ཚང་མ་ལ་ཇུ་ལེ།